ປີດພາບມາຍາມເຊົ້າໆນະພີ່ນ້ອງ. ໂອ້ຍ ມາລວກເສັ້ນກ໋ວຍຕຽວກ່ອນນີ້ພີ່ນ້ອງ ກຳລັງຕ້ອມໂພ ໄປ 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 ແຊບໆນຳກັນທຸກຄົນ. ນ້ຳມັນກໍຕົ້ມຮຽບຮ້ອຍແລ້ວຕອນນີ້. ດຽວຖ້າລວກເສັ້ນກ່ອນທຸກຄົນ ລວກເສັ້ນນີ້ ໝູ ລວກໃສ່ໝູ ໃສ່ລູກຊີ້ນ ມາແຊບໆນຳກັນເດີພີ່ນ້ອງ. ອັນນີ້ໝໍ້ເຮົາກໍເດືອດແລ້ວທຸກຄົນ ເຮົາກໍຊິມາລວກເສັ້ນ ເສັ້ນ ມາ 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 ແຊບໆນຳບ່າວສອນເດີພີ່ນ້ອງ. ລວກເສັ້ນກ່ອນ ຄົນໆໆ ເອົາແບບນຸ້ມໆ ແລ້ວຫຼາຍກໍບໍ່ແຊບເດີທຸກຄົນ. ເອົາຊີ້ນກ່ອນ ເອົາຊີ້ນ ຊີ້ນໝູ ໃສ່ຊີ້ນໝູນຳຈຶ່ງແຊບ. ຢາກກິນສ່ຳໃດກໍເຮັດເອົາສ່ຳນັ້ນພີ່ນ້ອງ ກິນຫຼາຍກໍເຮັດເອົາຫຼາຍທຸກຄົນ. ຊື້ກິນມັນໄດ້ໜ້ອຍ ເອົາມາເຮັດເອງໂລດ ເອົາມາເຮັດເອງເລີຍພີ່ນ້ອງ. ນີ້ເຄື່ອງປຸງ ມາ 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 ແຊບໆນຳກັນແຫຼະ ແຊບແຕ່ເຊົ້າ. ຢາກກິນແບບໃດກໍເຮັດເອົາແບບນັ້ນທຸກຄົນ ມັກໜ້ອຍມັກຫຼາຍ ຈັດເອົາໂລດ. ເອົາແບບນິ້ມໆເດ້ ສ່ວນມັກແບບນິ້ມໆທຸກຄົນ. ເອົາແບບຊິນິ້ມໆຈັກໜ່ອຍ. ນີ້ ລວກຜັກກ່ອນ. ຜັກກໍແບບເອົາທຳມະດາ ແບບພໍດີກຸບໆໆນະ. ບໍ່ຕ້ອງເອົາສຸກຫຼາຍ ມັນຊິເລະທຸກຄົນ. ເອົາແບບພໍດີກຸບໆໆໆ ຕິ ເຕັມຖ້ວຍອາຍະເລີຍພີ່ນ້ອງ. ມາ ເຮົາມາປຸງບາດນີ້ ປຸງ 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 ກະທຽມ ກະທຽມດອງ ກະທຽມດອງ ກະທຽມຈຽວ ພູດຜິດ. ນີ້ ຂາດບໍ່ໄດ້ຄືພິກຈຽວ ຈັກໜ່ອຍ ໃສ່ຫຼາຍກໍເຜັດເດ້ພີ່ນ້ອງເອີຍ. ພິກຂົ້ວເອງເນາະ ຈັກໜ່ອຍ ມັກແບບໃດກໍເຮັດແບບນັ້ນເລີຍທຸກຄົນ. ນີ້ ໝູຍໍ ໃສ່ໝູຍໍໄປນຳນີ້ ນີ້ ຖົ່ວດິນ ຖົ່ວດິນບົດຕຳເອົາ. ມັກສ່ຳໃດ ຫົວຫອມໂລຍ ຈວດ. ຕັກນ້ຳທຸກຄົນ ມາເບິ່ງນ້ຳ ນີ້ ຕັກນ້ຳກ່ອນ ເບິ່ງ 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 ລູກຊີ້ນກ່ອນ ຈັກສາມໜ່ວຍ. ຈວດ ນີ້ ເອົາຫົວໄຊເທົາກ່ອນ ສອງສາມແຜ່ນນີ້. ປ້າ ເຕັມຖ້ວຍທຸກຄົນ ມາ ໄປ ເຂົ້າໄປກິນຂ້າງໃນກ່ອນບັດນີ້ພີ່ນ້ອງ. ພີ່ນ້ອງ ແຊບໆນຳກັນ ເດ້ ເສັ້ນ ຫຼາຍ ໃສ່ຫຼາຍເລີຍເສັ້ນກໍໄດ້ພີ່ນ້ອງ ເຮັດເອົາເອງທຸກຄົນ. ຊື້ມັນໄດ້ໜ້ອຍ ກິນແບບສະໃຈ ເອົາແບບໃສ່ ມັກສ່ຳໃດເຮັດກິນສ່ຳນັ້ນ. ນີ້ ຫຼາຍໆ ມັນຈະໄດ້ກິນອີ່ມທຸກຄົນ. ມາ ແຊບໆ. ຍອດ. ແຊບ. ນະ. ນ້ຳນົວ. ເສັ້ນ. ຕາມດ້ວຍຫົວໄຊເທົາ. ເນື້ອນະບາດນີ້. ໃຫຍ່ ກຳກິນໃຫຍ່ ກຳຕາຍທຸກຄົນ. ຄັບ ເອົາ ໄດ້ມັກໄດ້ເຜັດແທ້ທຸກຄົນ ແຊບ. ເອົາ ຄລິບນີ້ຂໍໄວ້ສ່ຳນີ້ກັນເດີພີ່ນ້ອງ ສູ່ຜູ້ສູ່ຄົນ ຝາກກົດໄລກົດຕິດຕາມເປັນກຳລັງໃຈໃຫ້ເດີພີ່ນ້ອງເດີ.